ဒေသပေါက်ရော အားလုံး သာလီစွာ ညစာဖတ်ရှင်ပါ။ အကျွန်တော် Arakan Princess Media ကနီ ညစာပိုင်း သတင်းထုတ်လွှင့်မှု အစီအစဉ်ကနီ ပြောင်းလဲ ကြိုဆိုလိုက်ပါရေ။ ဒီနီႈ ညစာပိုင်း သတင်းတိကိုလည်း အကျွန် စံသိန်းနုနဲ့အတူ အကျွန် မိခိုင်ဌေးက တင်ဆက်ပီးလောက်စွာပါ။ ဟုတ်ပါရေ။ မမိခိုင်ဌေး၊ အကျွန်မ သူရဟိန်းနင်ရဲ့ သတင်းတိကတော့ခါ မင်းပြားမှာ ဆိုင်ကယ်တိုက်လို့ ဒေသခံ လေးယောက် ဒဏ်ရာရလိုက်ပါရေ။ နောက်ပြီးကေ မာန်အောင်နဲ့ ရန်ဗြဲကျွန်း ပင်လယ်ပြင်အတွင်း စစ်ကော်မရှင်နေဗီတိ ဖြတ်သန်းလွတ်လာမှုတိ ပိုလို့ လုပ်ဆောင်လာနီရဲ့ သတင်းနဲ့ စစ်တကောင်းမှာ ဘင်္ဂလီ ကျူးကျော်နီထိုင်ရေ လူတိ၏ ခြိမ်းခြောက်မှုတိကြောင့် မြေယာ အငြင်းပွားမှု ဖြေရှင်းရေး ကော်မရှင် အစည်းအဝေး ဆိုင်းငံ့ခံထားရရေ သတင်းတိ ဖြစ်ကေပါရေ။ မမိခိုင်ဌေး ဘသူရဟိန်းနင်ရဲ့ သတင်းတိကိုလည်း တစ်ခေါက် ပြောပြပီးပလန်။ ဟုတ်ပါယင်။ မစံသိန်းနု၊ ကျွန် ဘကို ရဟိန်းနင်ရဲ့ ပြေပါသတင်းတိကတော့ခါ လိုင်ဇာမြို့တွင် စစ်ကော်မရှင် တပ် ဒရုန်းနဲ့ တိုက်ခိုက်လို့ တရုတ်လူမျိုး နှစ်ယောက် ဒဏ်ရာရလာပါရေ။ နမ့်ဆန်မြို့ကို စစ်ကော်မရှင် တပ် ဗုံးကြဲတိုက်ခိုက်လို့ ပြည်သူ သုံးယောက် သေဆုံး၊ နှစ်ယောက် ဒဏ်ရာရ ဆိုရေ သတင်းနဲ့ အိန္ဒိယထဲ နိုဝင် ခိုရေအတွက် အိန္ဒိယ ပြည်သူရော ဝိုင်းသတ်ပိုက်လို့ သေလာရေ ဘင်္ဂလားဒေ့ရှ်နော သူခိုး ဘင်္ဂလီ သုံးယောက် အလောင်းတိကို ဘင်္ဂလားဒေ့ရှ်သို့ အိန္ဒိယ ပြန်ပို့ ဆိုရေ သတင်းတိ အပါအဝင် အရာ အားကစား သတင်းတိကိုလည်း ပြောပြပီးလောက်စွာပါ။ အရင်ဆုံးအနေနဲ့ မစံသိန်းနု ဘကို ရဟိန်းနင်ရဲ့ ပြည်တွင်း သတင်းတိကိုလည်း တစ်ခေါက်လောက် ပြောပြပီးပါဗလား။ ဟုတ်ပါရေ။ မမိခိုင်ဌေး၊ အကျွန် ဘသူ ရဟိန်းနင်ရဲ့ သတင်းတိ အထဲက အရင်ဦးဆုံး တစ်ပုဒ်ကို ပြောပြဖို့ဆိုကေ မင်းပြားမှာ ဆိုင်ကယ်တိုက်လို့ ဒေသခံ လေးယောက် ဒဏ်ရာရလိုက်ပါရေ။ မင်းပြားမြို့မှာ အောက်တိုဘာလ 16 ရက်နီႈ နီႈခင်းက ဆိုင်ကယ်တိုက်လို့ ဒေသခံ ပြည်သူ လေးယောက် ဒဏ်ရာရဟိန်းခရေလို့ မြို့ခံတိက ပြောပါရေ။ ယင်း ဒဏ်ရာရဟိန်းခရေ လူတိမှာတော့ခါ မြေပုံမြို့ ကန်သာထက်ဝ ရပ်ကွက်က မသွေသွေလှိုင် 21 နှစ်နဲ့ သီးဒန်း ရပ်ကွက်က ကိုအောင်နေလင်း 21 နှစ်၊ မြေပုံမြို့နယ် သင်္ဂနန်းရွာက ကိုကျော်ထန်းရှည် 22 နှစ်နဲ့ မင်းပြားမြို့နယ် သီပေါထော်ရွာက ကိုစိုးနိုင်ဝင်း 22 နှစ်ရော ဖြစ်ကေပါရေ။ အောက်တိုဘာလ 16 ရက်နီႈ နီႈခင်း 2 နာရီခွဲလောက်က ကိုအောင်နေလင်းနဲ့ မသွေသွေလှိုင်ရော နှစ်ယောက်စွာ ဆိုင်ကယ်တစ်စီးနဲ့အတူ မြောက်ဦးကနီ မြေပုံသို့ ပြန်လာကေတေအခါ မင်းပြားမြို့ ကင်းစောင့်တံတား အထက်မှာ တစ်ဖက်က မောင်းလာရေ ကိုစိုးနိုင်ဝင်းနဲ့ ကိုကျော်ထန်းရှည်ရော စီးလာကေတေ ဆိုင်ကယ်နဲ့ အဟိန်မထိန်းနိုင်ခါပဲ တိုက်မိခစွာ ဖြစ်တေလို့ သိရပါရေ။ ယင်း ဆိုင်ကယ်တိုက်မှုကြောင့် ဆိုင်ကယ်နှစ်စီးမှာ ပါလာရေ အရပ်ခ ပြည်သူ လေးယောက်စလုံးမှာ ခန္ဓာကိုယ်တိ အနှံ့ ဒဏ်ရာတိ အသီးသီး ရဟိန်းခပီးကေ လက်ယင်းမှာတော့ခါ ဆေးကုသမှု ခံယူနီရရေလို့လည်း သိရပါရေ။ ယင်း အတူ ကုန်ခရေ အောက်တိုဘာလ 3 ရက်နီႈ တစ်ရက်တည်း အတွင်းမှာပင် မင်းပြားမြို့နယ်မှာ ယာဉ်မတော်တဆမှုကြောင့် ဒေသခံ နှစ်ယောက် သေဆုံးခပနံ နှစ်ယောက် ပြင်းပြင်းထန်ထန် ထိခိုက်ဒဏ်ရာရမှုတိလည်း ဖြစ်ပေါ်ခပါသေးရေ။ ဆက်လက်ပီးကေ မာန်အောင်နဲ့ ရန်ဗြဲကျွန်း ပင်လယ်ပြင်အတွင်း စစ်ကော်မရှင် နေဗီတိ ဖြတ်သန်းလွတ်လာမှု ပိုလို့ လုပ်ဆောင်လာနီရဲ့ သတင်းပါ။ မာန်အောင်နဲ့ ရန်ဗြဲကျွန်း ပင်လယ်ပြင်မှာ အခုရက်ပိုင်းအတွင်း အကြမ်းဖက် စစ်ကော်မရှင် နေဗီတိ ဖြတ်သန်းလွတ်လာမှုကို အရင်ကထက် ပိုလို့ လုပ်ဆောင်လာနီရေလို့ ဒေသခံတိက ပြောကေပါရေ။ မာန်အောင်နဲ့ ရန်ဗြဲကျွန်း ပင်လယ်ပြင်မှာ အရင်က စစ်ကော်မရှင် နေဗီတိစွာ နှစ် စီးကနီ သုံးစီး လာရဟိန်းခကေလည်း ယခုဆိုကေ ငါး စီး ခြောက် စီး အထိ ဟိန်းလာပနံ ပင်လယ်ပြင်အတွင်း ဖြတ်သန်းလွတ်လာလို့ ဟိန်းနီစွာလည်း ဖြစ်ပါရေ။ အရင်က ဆိုကေ နေဗီ နှစ် စီး သုံးစီး လာရဟိန်းပါရေ။ ယခု ရက်ပိုင်းမှာတော့ခါ ငါး စီး ခြောက် စီး အထိ တိုးလာနီပီးကေ အရင်ကထက်လည်း မာန်အောင်နဲ့ ရန်ဗြဲကျွန်း ပင်လယ်ပြင်မှာ အတက်အဆင်း လုပ်စွာတိကို တွေ့ရပါရေလို့ မာန်အောင် ဒေသခံ တစ်ယောက်က အကျွန်တော် Arakan Princess Media ကို ပြောပါရေ။ ယင်းအပြင် ယင်း စစ်ကော်မရှင် နေဗီတိက တပ်ဖွဲ့ဝင်တိစွာ ဒေသခံ ငါးဖမ်းပေါက်တိကို ဖမ်းဆီးစွာ ငွေညှိစွာတိကို လုပ်ဆောင်လို့ ဟိန်းရေလို့လည်း သိရပါ။ ပြီးခရေ အောက်တိုဘာလ 6 ရက်နီႈကလည်း သံတွဲမြို့နယ် တောင်မကြီး တိုက်နယ် စပ် ဒေသခံ ရေလုပ်သား ငါး ယောက်ကို ပင်လယ်ပြင် ကမ်းနားမှာ ငါးဖမ်းနီရေအချိန် စစ်ကော်မရှင် နေဗီက ဖမ်းဆီးခပါသေးရေ။ အကြမ်းဖက် စစ်ကော်မရှင်စွာ အာရက္ခ ပြည် အပါအဝင် မြန်မာ ပြည် အနှံ့က သူရော လက်လွှတ်ထားရရေ မြို့ရွာ တပ်ရင်း တပ်မ ဌာနချုပ်တိကို ပြန်လို့ ရယူနိုင်ဖို့အတွက် ကြိုးစားလို့ ဟိန်းနီစွာကြောင့် ပင်လယ်ကမ်းနီး မြို့ရွာတိက ဒေသခံရော အနေနဲ့ စစ်ကော်မရှင်၏ ရေကြောင်း လေကြောင်း တိုက်ခိုက်မှု အန္တရာယ်တိကို အထူး သတိထားပီးကေ စစ်ရေး သတိ ဟိန်းကေဖို့ကိုလည်း တိုက်တွန်းထား။ အရာ တစ်ပုဒ်ကတော့ခါ စစ်တကောင်းမှာ ဘင်္ဂလီ ကျူးကျော်နီထိုင်ရေ လူတိ၏ ခြိမ်းခြောက်မှုကြောင့် မြေယာ အငြင်းပွားမှု ဖြေရှင်းရေး ကော်မရှင် အစည်းအဝေး ဆိုင်းငံ့ထားပါရေ။ ဘင်္ဂလားဒေ့ရှ် နိုင်ငံ စစ်တကောင်း ဒေသ ရန်ဂါမတီ မြို့မှာ စစ်တကောင်း မြေယာ အငြင်းပွားမှု ဖြေရှင်းရေး ကော်မရှင် အစည်းအဝေးကို မကျင်းပနိုင်ပဲ ဆိုင်းငံ့ထားရရေလို့ သိရပါရေ။ ကော်မရှင် အစည်းအဝေးကို အစက အောက်တိုဘာလ 19 ရက်နီႈ ရန်ဂါမတီ မြို့မှာ ကျင်းပဖို့ စီစဉ်ထားစွာ ဖြစ်ပီးကေ ဘင်္ဂလီ အခြေချ နီထိုင်ရေ လူတိနဲ့ ဘင်္ဂလား စစ်တပ် ကျောထောက်နောက်ခံပြု ဘင်္ဂလီ ကျောင်းသား အဖွဲ့ ဖြစ်တေ BCCB အဖွဲ့၏ ပ ပြန့်ပြန့်ထန်ထန် ခုခံဖို့ ခြိမ်းခြောက်မှုကြောင့် မကျင်းပနိုင်ဘဲ ဆိုင်းငံ့လိုက်ရဆို ဖြစ်ပါရေ။ ယင်းအတွက် 2019 ဒီဇင်ဘာလမှာ တစ်ကြိမ်၊ 2020 ဖေဖော်ဝါရီလမှာ တစ်ကြိမ်နဲ့ 2022 ခုနှစ် စက်တင်ဘာလ 7 ရက်နေ့မှာ တစ်ကြိမ် ဘင်္ဂလီ အခြေချနေထိုင်ရေ လူတိ၏ ခြိမ်းခြောက်မှုကြောင့် မြေယာအငြင်းပွားမှု ဖြေရှင်းရေးကော်မရှင် အစည်းအဝေး သုံးကြိမ်ကို မကျင်းပနိုင်ခါကိုလည်း သိရပါရေ။ စစ်တကောင်းဒေသမှာ ဆွေစဉ်မျိုးဆက် နီလာခဲ့တဲ့ ဌာနေတိုင်းရင်းသား မရမ၊ သဲနဲ့ တြီပူလူမျိုးတို့၏ ဘိုးဘွားပိုင် မြေယာတိကို ရွှေ့ပြောင်းအခြေချနေထိုင်ရေလူ ဘင်္ဂလီတို့က အခုပိုင် ခြိမ်းခြောက်မှုတိ ပြုလုပ်နေရေးအတွက် အစိုးရအနေနဲ့ ဥပဒေလမ်းကြောင်းအရ မျှမျှတတ ဖြေရှင်းပေးဖို့ လိုအပ်ကြောင်းလည်း ဒေသခံတိုင်းရင်းသားတို့က တောင်းဆိုလို့ ဟိန်းနေကစားလည်း ဖြစ်ပါရေ။ ကောင်းပါဗျာ မစိန်သိန်းနု ပြပါသတင်တိထေက ရောင်စုံအနေနဲ့ လိုင်ဇာမြို့တွင် စစ်ကောင်စီတပ် ဒရုန်းနဲ့ တိုက်ခိုက်လို့ တရုတ်လူမျိုး နှစ်ယောက် ဒဏ်ရာရဆိုရေး သတင်ပါ။ ကချင်လွတ်လပ်ရေးအဖွဲ့ KIO KIA ဌာနချုပ် လိုင်ဇာမြို့တွင် ဒီနေ့ ညသန်းခေါင်ယံ အချိန်လောက်မှာ စစ်ကောင်စီတပ်က အသေခံဒရုန်း ဆူဆိုက်ဒရုန်းနဲ့ ပစ်ခတ်တိုက်ခိုက်မှုကြောင့် တရုတ်လူမျိုး နှစ်ယောက် ထိခိုက်ဒဏ်ရာရဟိန်းခါရေလို့ ဗိုလ်မှူးကြီးနော်ဘူက အတည်ပြု ပြောဆိုထားပါရေ။ ညသန်းခေါင်ယံ 12 နာရီ အချိန်လောက်မှာ တိုက်ပွဲဖြစ်ပွားစွာ မဟိန်းရေ တရုတ်နယ်စပ်နားက KIO KIA ဌာနချုပ် လိုင်ဇာမြို့တွင်းကို အသေခံဒရုန်းနဲ့ ဗုံးကြဲတိုက်ခိုက်ခါစွာ ဖြစ်ပါရေ။ ယင်းပိုင်တိုက်ခိုက်မှုကြောင့် တရုတ်လူမျိုး နေထိုင်ရေ အိမ်တစ်အိမ်တွင်း ကျရောက်ပေါက်ကွဲခါလို့ နေအိမ်တွင်း အရှင်တစ်ယောက်နဲ့ အမျိုးသမီးတစ်ယောက်တို့မှာ နားနဲ့ ခြေထောက်တို့အတွင်း ထိခိုက်ဒဏ်ရာရဟိန်းခါကြောင်း သိရပါရေ။ ယင်းတို့ စက်တင်ဘာလအတွင်းကလည်း လိုင်ဇာမြို့နားတစ်ဝိုက်ကို အသေခံဒရုန်းတိနဲ့ ပစ်ခတ်တိုက်ခိုက်မှုတိလည်း ပြုလုပ်ခါပါသေးရေ။ ဆက်လက်ပြီးကေ နမ့်ဆန်မြို့ကို စစ်ကောင်စီတပ် ဗုံးကြဲလို့ ပြည်သူ သုံးယောက် သေဆုံး၊ နှစ်ယောက် ဒဏ်ရာရဆိုရေး သတင်ပါ။ တအာင်းပြည် နမ့်ဆန်မြို့နယ် ဟိုမီးရွာကို စစ်ကောင်စီတပ်က လေကြောင်းကနေ ဗုံးကြဲတိုက်ခိုက်ခါလို့ ပြည်သူ သုံးယောက် သေဆုံးမနာ နှစ်ယောက် ဒဏ်ရာရဟိန်းခါရေလို့ တအာင်းအမျိုးသားလွတ်မြောက်ရေးတပ်မတော် PSLF TNLA က ဒီနေ့ ထုတ်ပြန်ပါရေ။ ထုတ်ပြန်ချက်မှာ ဒီနေ့ အောက်တိုဘာ 17 ရက်နေ့ မိုးထ 8 နာရီကျော်မှာ ဟိုမီးရွာကို စစ်ကောင်စီတပ်က လေကြောင်းကနေ ပေါင် 500 ဗုံးသီး နှစ်လုံး ကြဲချခါလို့ အမျိုးသမီး နှစ်ယောက်နဲ့ အမျိုးသား တစ်ယောက် သေဆုံးလာပနာ နောက်ထပ် အမျိုးသမီး နှစ်ယောက် ဒဏ်ရာရဟိန်းခါရေလို့ ဖော်ပြထားပါရေ။ စစ်ကောင်စီတပ်စွာ ဟိုမီးရွာဟိန်း ပြည်သူလူထု နေထိုင်ရာ နေရာတိကို ရည်ရွယ်ချက်ဟိန်းဟိန်း ဗုံးကြဲခါလို့ အသက် 15 နှစ်အရွယ် မစန္ဒာဝင်း၊ မစပယ်ညွန့် 15 နှစ်နဲ့ ဦးကွယ်နေ 55 နှစ်တို့မှာ ပွဲချင်းပြီး သေဆုံးခါပြီး နောက်ထပ် နှစ်ယောက်မှာလည်း ပြင်းပြင်းထန်ထန် ဒဏ်ရာရဟိန်းခါစွာနဲ့အတူ လူနေအိမ် ငါးဆောင်မှာလည်း ပျက်စီးခါကြောင်း ဆိုပါရေ။ ယင်းတို့ တရက်တည်းအတွင်း TNLA ထိန်းချုပ်ထားတဲ့ နမ္မတူမြို့ကိုပါ လေကြောင်းတိုက်ခိုက်မှုတိ ပြုလုပ်ခါလို့ အမျိုးသမီး လေးယောက်မှာလည်း ထိခိုက်ဒဏ်ရာရဟိန်းခါပါသေးရေ။ နောက်ဆုံးတစ်ပုဒ်အနေနဲ့ အိန္ဒိယထဲ နွမ်းဝင်ခိုးရေအတွက် အိန္ဒိယပြည်သူတို့ ဝိုင်းသတ်ပိုက်လို့ သေလာရေ ဘင်္ဂလားဒေ့ရှ် နွမ်းသူခိုး ဘင်္ဂလီ သုံးယောက် အလောင်းတိကို ဘင်္ဂလားဒေ့ရှ်သို့ အိန္ဒိယ ပြန်ပို့ဆိုရေး သတင်ပါ။ အိန္ဒိယနိုင်ငံ မဏိပူရပြည်နယ်အတွင်း နွမ်းဝင်ခိုးရေအတွက် အိန္ဒိယပြည်သူတို့ ဝိုင်းသတ်လို့ သေလာရေ ဘင်္ဂလားဒေ့ရှ်နိုင်ငံသား ဘင်္ဂလီ သုံးယောက်၏ ရုပ်အလောင်းတိကို ဘင်္ဂလားဒေ့ရှ်အစိုးရသို့ အိန္ဒိယအစိုးရ ပြန်ပို့ပေးလိုက်တယ်လို့ ဒီနေ့ထုတ် India Today NE သတင်းက အတည်ပြုပါရေ။ ဘင်္ဂလားဒေ့ရှ်နိုင်ငံသား ဘင်္ဂလီ သုံးယောက်၏ ရုပ်အလောင်းတိကို ဘင်္ဂလားဒေ့ရှ် နယ်ခြားစောင့် BGB တပ်ရင်း 55 သို့ လွှဲပြောင်းပေးလိုက်တယ်လို့ ခိုဝေးခရိုင် ရဲစခန်းမှူး ခရရှနာ ဒန်ဆာကာက ဆိုပါရေ။ အသတ်ခံခါရရေ နွမ်းသူခိုး ဘင်္ဂလီ သုံးယောက်စွာ ဘင်္ဂလားဒေ့ရှ်နိုင်ငံ ပဟာရူရာ နယ်စပ်ကနေ အိန္ဒိယနိုင်ငံ မဏိပူရပြည်နယ်ထဲသို့ တရားမဝင် ခိုးဝင်လာသူတိလို့ သတင်းတိက ဖော်ပြခဲ့ပါရေ။ ဒေဘင်္ဂလီ သုံးယောက်စွာ ကုန်ခါရေ အောက်တိုဘာ 15 ရက်နေ့က အိန္ဒိယနိုင်ငံ မဏိပူရပြည်နယ် ခိုဝေးခရိုင်မှာ ဒေသခံတို့၏ နွမ်းတိကို ဝင်ခိုးခါခဲ့စွာပါ။ ယင်းနွမ်းသူခိုး ဘင်္ဂလီ သုံးယောက်ကို ဒေသခံပြည်သူတို့က ဖမ်းဆီးစစ်ဆေးဖို့ လိုက်ခဲ့တဲ့အခါ ပြည်သူတိကို စတင်တိုက်ခိုက်လို့ ဒေသခံပြည်သူ နှစ်ယောက်ထက်မနည်း ဒဏ်ရာရဟိန်းခါရေအတွက် ယင်းသုံးယောက်ကို ဝိုင်းဝန်းသတ်ပိုက်ခါစွာ ဖြစ်ကြောင်း သိဟိန်းရပါရေ။ ဟုတ်ပါရေ မမီခိုင်ထဲ အခုတစ်ခါမှာတော့ခါ အားကစားသတင်းတိဖက်သို့ အလှည့်ပေးခဲ့ပါမယ်။ လစာအမြင့်ဆုံး ကစားသမား 10 ယောက်စာရင်းမှာ ယမ့ၢ် ပါဝင်လာပါရေ။ ဘာစီလိုနာအသင်း၏ အသက် 18 နှစ်အရွယ် တောင်ပံကစားသမား ယမ့ၢ်စွာ 2025 ခုနှစ်အတွက် လစာအမြင့်ဆုံး ကစားသမား 10 ယောက်စာရင်းမှာ ပါဝင်လာရေလို့ သိရပါရေ။ ယမ့ၢ်စွာ Adidas တံဆိပ်ပါ အားကစားအင်္ကျီ ဖိနပ်၊ ဂျပန် ဗီဒီယိုဂိမ်း အားကစားအလျှော်ရေ နားကြပ် စတဲ့ ကုမ္ပဏီတို့နဲ့ စပွန်ဆာကို တငယ်အောင် မျှတအောင် ပေးခါပြီးနောက် သူ၏ ဝင်ငွေစွာ ဒေါ်လာ 43 သန်းအထိ ဟိန်းလာပနာ လစာအမြင့်ဆုံး ကစားသမား 10 ယောက်စာရင်းမှာ ရပ်တည်နေခါစွာ ဖြစ်တယ်လို့ သိရပါရေ။ 2025 ခုနှစ်အတွက် လစာအမြင့်ဆုံး ကစားသမား 10 ယောက်စာရင်းမှာတော့ခါ အယ်နာဆာ တိုက်စစ်မှူး ခရစ္စတီယာနို ရိုနယ်ဒိုက ဒေါ်လာ သန်း 280၊ မက်ဆီကတော့က ဒေါ်လာသန်း 130၊ ဘင်ဇီမာကတော့က ဒေါ်လာ 104 သန်း၊ အမ်ဘာပေက ဒေါ်လာ 95 သန်း၊ ဟာလန်က ဒေါ်လာသန်း 80၊ ဗီနီစီယပ်စ်က ဒေါ်လာသန်း 60၊ မိုဟာမက်ဆာလာက ဒေါ်လာ 55 သန်း၊ မာနေက ဒေါ်လာ 54 သန်း၊ ဘယ်လင်ဂမ်က ဒေါ်လာ 44 သန်းနန့် ဘာစီလိုနာ တိုက်စစ်မှူးကစားသမားရှင် ယာမဲက ဒေါ်လာ 43 သန်းနန့် အစေ့လာရဲ တင်နေခါစော် ဖြစ်ပါရေ။ 2025 ခုနှစ်အတွက် လစာအများဆုံးကစားသမား 10 ယောက်စရင်းမှာ ပါဝင်နေခါရေ ယာမဲစော် ပြီးခါရေ ဘောလုံးရာသီက နိုင်ငံလက်ဝှေ့ဆောင် စပိန်ကို ဥရောပချန်ပီယံဖြစ်အောင် ကူညီပီခါပီ ကလပ်အသင်းဖြစ်တဲ့ ဘာစီလိုနာအသင်းအတွက်လည်း ပြိုင်ပွဲအရပ်ရပ်မှာ 18 ဂိုးသွင်း 25 ဂိုး ဖန်တီးပီခါပြီးကင် လာလီဂါဖလား၊ စပိန်စူပါဖလားနန့် ကိုပါဒယ်ရေဖလားရို့ကို ဆွတ်ခူးပီးပနာ ခရီးဆောင်ပြခါစော် ဖြစ်ကိုလည်း သိဟင်ရပါရေ။ ဟုတ်ပါယမစဲသိန်းနော် ယတစ်ပုဒ်အနေနဲ့ အမျိုးသမီးချန်ပီယံလိဂ်မှာ အာဆင်နယ်အနိုင်ရဆိုရေ သတင်ပါ။ အောက်တိုဘာ 16 ရက်နေ့က ကြောက်ခါရေ အမျိုးသမီးချန်ပီယံလိဂ်မှာ အာဆင်နယ်အမျိုးသမီးအသင်းက ဘင်ဖီကာအသင်းကို 2 ဂိုးပြတ်နဲ့ အနိုင်ရဟင်ခါရေလို့ AP သတင်းမှာ ဖော်ပြပါရေ။ အာဆင်နယ်အသင်းအတွက် ဂိုးတိကို ဘက်မန်းနဲ့ အလက်ဆီယာရူဆိုရိုက 58 နဲ့ 89 မိနစ်ရို့မှာ တစ်ယောက်တစ်ဂိုး သွင်းယူခါစော်ပါ။ ပြီးခါရေ အပတ်က အင်္ဂါမှာ ကြောက်ခါရေ ချန်ပီယံလိဂ်အဖွင့်ပွဲမှာ လင်ယွန်အသင်းကို 2 ဂိုး 1 ဂိုးနဲ့ ရှုံးနိမ့်ခါကေလည်း ဘင်ဖီကာကို အဝေးကွင်းမှာ အနိုင်ရခါစော်ပါ။ ပြီးခါရေ ဘောလုံးရာသီက အမျိုးသမီးချန်ပီယံလိဂ်ဖလားကို ဆွတ်ခူးနိုင်ခါရေ အာဆင်နယ်အသင်းစော် ဒေရာသီ အင်္ဂလန်အမျိုးသမီးစူပါလိဂ်မှာ ရမှတ် 11 မှတ်နဲ့ အဆင့် 5 နေရာမှာ ရပ်တည်နေကြောင်း သိဟင်ရပါရေ။ နောက်ဆုံးတစ်ပုဒ်ကတော့က ဂိုးသမားပက်ဖို့ကို အေဗာတန်အသင်း စာချုပ်သက်တမ်းတိုးလိုက်ပါရေ။ ပရီးမီးယားလိဂ်ကလပ် အေဗာတန်အသင်းစော် အသင်းရဲ့ အင်္ဂလန်လက်ဝှေ့ဆောင်ဂိုးသမား ဂျော်ဒန်ပက်ဖို့ကို 2029 ခုနှစ်အထိ စာချုပ်သက်တမ်းတိုးလိုက်တယ်လို့ ကလပ်အသင်းဖက်က အောက်တိုဘာလ 16 ရက်နေ့မှာ အတည်ပြုပြောကြားခါပါရေ။ အေစာချုပ်သက်တမ်းကြောင့် ဂိုးသမားပက်ဖို့အနေနဲ့ အေဗာတန်အသင်းမှာ 2018-2029 ဘောလုံးရာသီအထိ ဆက်ဟိန်းလောက်ဖို့စော် ဖြစ်ပါရေ။ အေဗာတန်အသင်းက ကျွန်တော့်အတွက် အထူးသီးသန့်အသင်းပါ။ အေစာချုပ်စော် ကျွန်တော့်မိသားစုအတွက်လည်း အထူးအခွင့်အရေးတစ်ခု ဖြစ်ပါရေလို့ ပက်ဖို့က အသင်းရဲ့ ကြေညာချက်မှာ ပြောကြားခါစော် ဖြစ်ပါရေ။ အေဗာတန်အသင်းစော် အသက် 37 နှစ်အရွယ် ပက်ဖို့ကို နွေရာသီက ဆန်ဒာလန်အသင်းကနေ ပေါင်သန်း 30 နဲ့ ခေါ်ယူခါစော် ဖြစ်ပနာ 8 နှစ်တာကာလအတွင်း အသင်းအတွက် ပြိုင်ပွဲစုံ 326 ပွဲ ကစားပီးထားစော်လည်း ဖြစ်ပါရေ။ ပြီးခါရေ ဘောလုံးရာသီက တန်မဆန်ရာရီနဲ့ ရုန်းကန်ခါရကေလည်း အေဗာတန်အသင်းစော် လက်ဟိန်းပရီးမီးယားလိဂ်အဆင့် 8 နေရာမှာ ရပ်တည်လို့ဟိန်းနေကြောင်းလည်း သိဟင်ရပါရေ။ ဟုတ်ပါရေ။ ဒေနေ့ညစာပါ သတင်းအစီအစဉ်ကိုတော့က ကျွန်တော်ညီမနှစ်ယောက်က ပြောပြပီးခါကေစော်ပါ။ Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မိုးထား 8 နာရီနဲ့ ညစာ 8 နာရီမှာ Facebook, website, YouTube, Telegram channel မှာလည်း ဝင်ရောက်ဖဲလို့ နားထောင်နိုင်ပြီကေ Android ဖုန်းတိတော့ Arakan Princess Media ရဲ့ application ကို Google Play Store မှာ download လုပ်ပနာ နားထောင်နိုင်ပါရေ။ အာရက္ခပြည်သူပြည်သား မိဘညီကိုမောင်နှမအပေါင်းတို့ အခုလက်ဟိန်းကြုံတွေ့နေရတဲ့ အခက်အခဲအကျပ်အတည်းတွေကနေ အမြန်ဆုံးလွတ်မြောက်နိုင်ကြပါစေလို့ ကျွန်တော် Arakan Princess Media ညီကိုမောင်နှမတိက ဆုမွန်ကောင်းတောင်းပီးလိုက်ပါရေ။ နားထောင်ပီးခါရေအတွက်လည်း ကျေးဇူးအများကြီးတင်ပါရေ။